ອ້າວ ມື້ນີ້ກິນແບບງ່າຍໆນະພີ່ນ້ອງເນາະ ເປັນເຮັດລາບ ເຫັນເຂົາກິນຢູ່ໃນເຟສບຸກ ຄືແຊບ ເຮັດລາບຊີ້ນ ແລ້ວກໍມີຜັກ ມີໝາກນີ້ ໝາກແດງໆນີ້ ເຂົາເອີ້ນໝາກຫຍັງກໍບໍ່ຮູ້ ແຊບຢູ່ ມີຜັກຫຼາຍຢ່າງ ມີແຕງ ກິນແບບງ່າຍໆມື້ນີ້ ແຕ່ມີແຕ່ລາບເທົ່ານັ້ນແຫຼະ ກັບຜັກເທົ່ານັ້ນ ຄິດວ່າຈະກິນລາບ ແຕ່ເສຍທີ່ມັນບໍ່ມີບີ ບໍ່ມີເພ້ຍ ໃສ່ໝາກນາວເອົາໜ້ອຍໜຶ່ງ ແຊບຢູ່ດອກ. ເອົາ ເລີ່ມກິນກັນເລີຍ. ກິນໜ້ອຍໜຶ່ງກໍບໍ່ແຊບ ລອງເຮັດລາບ ຊື້ຊີ້ນສົດ ງ່າເຫັນງາມໆແລ້ວ ມາລອງເຮັດລາບກິນເບິ່ງດູ ເປັນໃດ ກັບບັກເຜັດ ເຂົ້າປັ້ນໜຶ່ງ ບໍ່ຢາກເນັ້ນໜັກອາຫານ ກິນຄຳນີ້ ເທົ່ານີ້ກໍພໍລະ. ບັກເຜັດນະ ເບິ່ງດູ ເບິ່ງດູ ເບິ່ງດູ. ທາງນີ້ຈະຂົມໜ້ອຍໜຶ່ງນະ ຂົມພໍດີຄັກ ກິນກັບລາບ ທີ່ຈະກິນນະ ກິນຫຍັງກໍເຮັດກິນນະ ຊີວິດຂອງຄົນເຮົາພຸ້ນ. ລືມເອົານ້ຳມາ ນີ້ຜັກກາດນະ ແບບຄິວຊື້ມາແຕ່ຮ້ານເມກາ ມັດໜຶ່ງ ດອນໜຶ່ງ. ເອົາມາຫຼັງບ້ານ ປູກຢູ່ຫຼັງຮ້ານ ຫຼັງບ້ານ ເມືອງຫຼັງຮ້ານ. ເສຍທີ່ບໍ່ມີ ມີຂົມໆ ເອີ ເນົ່າໃສ່ແທນ ຄິດຢາກ. ຜັກສະລະແໜ່ ຫອມຫໍ້. ຜັກປ້ອມ. ໂອ້ ເຜັດ ເຜັດອະ ກັດເຄິ່ງດຽວໜຶ່ງກໍຢູ່ແປ້ງເລີຍ. ແດງບໍ່? ອັນນີ້ກໍແພງຢູ່ນະ ມັດໜຶ່ງເກືອບ 2 ດອນ ອັນນ້ອຍໆ ຮ້ານອາເມລິກາ. ລົດ ເຜັດ ແຊບ. ຜັກກາດຂິວນະ ໃບບັກໃຫຍ່ ຊື້ມາແຕ່ຮ້ານອາເມລິການະ ດອນດຽວ ມີໝ່ອງ 10 ກວ່າກ້ານນີ້. ຫຶນ ຄືງົວ. ສົມເຂົາກັບໝາກເຜັດ ໝາກເຜັດ ໄທເຂົາເອີ້ນໝາກພິກ ຍາມກິນເຜັດມາເຜັດ ເຜັດ ເຜັດ ລາວເວົ້າຖືກ ໝາກເຜັດ ກໍເຜັດອີ່ຫຼີ. ຄົນໄທເຂົາມັກຈົກ ໜູໆ ພີ່ຂໍໝາກພິກແດ່ຄັບຜົມ. ເວລາກິນເຂົ້າໄປສາມສີ່ໜ່ວຍເຜັດເນາະ ອ້າວ ໜູ ທຳໄມເຜັດຈັງເລີຍ? ອ້າວ ມັນມີພິກເລີຍ ມັນເຜັດ ມັນເຜັດ. ຂໍຕະຫຼົກ. ໂລໜຶ່ງກິນແຊບ. ເຜັດ. ກິນແຕ່ສຸກຕະຫຼອດ ມັນຄືຂາດໄວຕາມິນ ກິນດິບນະ. ສົມຊື່ມາໝາກເຜັດ ບໍ່ໃຊ່ພິກນະ ເຜັດນະ ເຜັດ ໝາກເຜັດ ໝາກເຜັດ ເຜັດຈິງໆ ໄທເຂົາບອກວ່າໄທເຊຣີ ໂອ້ ເຜັດ ກິນໜ້ອຍດຽວກໍຢູ່ລະ ໃສ່ໃນລາບກໍເຜັດແຮງຢູ່ລະ ຖືກປົ່ນ ໄມ່ໄຫວແລ້ວນ້ອງເອີຍ ໄມ່ໄຫວແລ້ວນ້ອງເອີຍ ຜູ້ບ່າວ ຜູ້ບ່າວລາວ ໄປເມືອງໄທເນາະ ໄປກິນເຂົ້າຮ້ານອາຫານ ບັດນີ້ຜູ້ສາວໄທເປັນຄົນເສີບ ກໍກິນລາບນີ້ ອໍເດີລາບນີ້ ກິນແລ້ວນະ ຈະຂໍຫອມ ຫອມແກ້ມອີກເພີ່ມ ເພິ່ນເວົ້າຈັ່ງໃດ ເພິ່ນເວົ້າບໍ່ໝົດຄຳນະ ສາວໆ ພີ່ຂໍຫອມແກ້ມໜ່ອຍ ພີ່ ໄມ່ມີຫອມແກ້ມນະ ມີແຕ່ຜັກຕົບ ຜັກຕົບ ພີ່ກໍຊິເອົາ ເພິ່ນລາວໄທເນາະ ກະປົວບາດໜຶ່ງ ວ່າ ນີ້ແຫຼະຜັກຕົບນະພີ່. ເຂົາເວົ້າຕະຫຼົກເນາະ ຄົນເຮົາ ເວົ້າຕະຫຼົກແບບໃຫ້ມີຊື່ນມີບານ. ໂອ້ my goodness ເຂົ້າຈ້ຳເປຍເລີຍເນາະ ແຊບ ແຊບ ຄຳເມຍຄຳສຸດທ້າຍ ນີ້ ຄຳນ້ອຍລະບໍ່ແຊບ ຊີ້ນເຕັມ ແຊບຫຼາຍ ແຊບຫຼາຍ. ຈັ່ງໃດ ໂອ້ຍ ເຜັດ ເຜັດ ເຜັດ. ເອົ້າ ຜູ້ໃດມັກຄລິບນີ້ກໍກົດແລ ກົດແຊ ກົດໄລ ກົດ Subscribe ໄວ້ເບິ່ງຄລິບໜ້າເນາະ. ນີ້ຂອງແທ້ນະ ເສຍທີ່ມັນມີເລືອດແບບເຂົາກິນຢູ່ເມືອງໄທນະ ເລືອດປົນໃສ່ໜ້ອຍໜຶ່ງ ໃສ່ ຊິແຊບແຫຼະ. ນີ້ກໍໂອເຄ ສຳລັບ agency ກິນຫິວ ຍັງເຄື່ອງບໍ່ຄົບ ບໍ່ຄືບ້ານເຮົາ ຢູ່ເມກາໄດ້ກິນສ່ຳນີ້ກໍໂອເຄແລ້ວນີ້. ເອົາ ນັ້ນກໍໄວ້ຄລິບໜ້າເນາະ ຜູ້ໃດຊອບຄລິບນີ້ກໍເຂົ້າມາດູ ມາເບິ່ງ ມາຊົມອາຫານເຮົາເນາະ. ນີ້ ມີທຸກຢ່າງ. ເອົາ ໂຊກດີ ບາຍ.